10th ཀླཱས་སི་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ Periodic Classification of Elements ཟེར་ན་ཡང་ next topic པོ་ཡོད། Trends in the Modern Periodic Table. ད་ང་ཏང་ཡ་པི་རི་ཡོ་ཌིག་ཊེ་བལ་ཅིག་ནང་ང་ཏང་ཅི་ཡོང་འདུག། ཨི་ཟུའི་ང་ཏང་པི་རི་ཡོཌ་ཡོང་འདུག། ཨི་ཟུའི་ང་ཏང་གུ་རུབ་ཡོང་འདུག། ད་པི་རི་ཡོཌ་ཅིག་གི་ནང་ཆ་ན་པོ་ཨེ་ལི་མེནཊ་གུན་ནི་ནང་ཁོང་ནི་པྲོ་པར་ཊི་ཁ་ཅིག་གི་ནང་ཅི་ཅེན་ཇེས་ཡོང་འདུག། ཡ་གུ་རུབ་ཅིག་གི་ནང་ཆ་ན་པོ་ང་ཏང་ཁོའི་པྲོ་པར་ཊི་སི་ནང་ཀ་ཟུག་ཊྲེནཌ་རིགས་སྟན་འདུག། ཏེའོ་ང་ཏང་ཌིས་ཀས་ཅོ་ཅེ་ནོག། ཚང་མའི་སང་ང་ལ་ཕོར་ཨེག་ཛམ་པལ་ཨི་བོ་ཡ་དག་ས་ངའི་ཨི་ཀ་ནམ་བར་ཝན་པོ་ཝེ་ལེན་སི་བཏང་སྟེ་ཡོད་པ། ཁྱེད་བུ་གི་ནང་ཝེ་ལེན་སི་བཏང་སྟེ་འདུག། ཏེ་སང་ང་ལ་ཝེ་ལེན་སི་ཨི་ལེག་ཊྲོན་ནི་སྐོར་ལ་ཙ་ཅིག་ང་ཏང་ཟེར་ན་ཝེ་ལེན་སི་ཨི་ལེག་ཊྲོན། ཝེ་ལེན་སི་ཨི་ལེག་ཊྲོན་ཟེར་ན་ཨི་ལེག་ཊྲོན་ཟེར་ན་ཨའུ་ཊར་མོསཊ་ཤེལ་ཐ་མ་ཐ་མའི་ཤེལ་ལི་ནང་ཙམ་ཞིག་ཨི་ལེག་ཊྲོན་ཡོད་ཏེ་བོ་ཝེ་ལེན་སི་ཨི་ལེག་ཊྲོན་ཟེར་ནོག། ད་ང་ཏང་ཡ་གུ་རུབ་གུ་རུབ་བི་ནང་ཝེ་ལེན་སི་ཨི་ལེག་ཊྲོན་བོ་ཅི་ཡོང་འདུག། མདང་རང་ང་ཏང་སིལས་གུ་རུབ་གུ་རུབ་བི་ནང་ཝེ་ལེན་སི་ཨི་ལེག་ཊྲོན་བོ་ང་ཏང་ཅི་ཡོང་འདུག། སེམ་ཡོང་འདུག་གུ་རུབ་ནང་ཙོགས། ཇེ་སེ་གུ་རུབ་ནམ་བར་1 ནི་ནང་ཝེ་ལེན་སི་ཨི་ལེག་ཊྲོན་1། གུ་རུབ་ནམ་བར་2 ནི་ནང་ཝེ་ལེན་སི་ཨི་ལེག་ཊྲོན་2། གུ་རུབ་ནམ་བར་13ནི་ནང་ཝེ་ལེན་སི་ཨི་ལེག་ཊྲོན་3ཡོང་མེད་ད། ད་མ་ཏླབ་གུ་རུབ་གུ་རུབ་བི་ནང་ཝེ་ལེན་སི་ཨི་ལེག་ཊྲོན་བོ་སེམ་ཡོང་འདུག་ཟེར་ཅེ་ནོག། ཏེ་ནེ་ཝེ་ལེན་སི་ཨི་ལེག་ཊྲོན་བོ་པི་རི་ཡོཌ་ཅིག་ནང་ལྟ་ན་ད་པི་རི་ཡོཌ་ཅིག་ནང་ང་ཏང་ཀ་ནེ་ཀ་བ་ཆ་ནོག། ལེཕ་ནེ་རའིཊ་ལ། གུ་རུབ་ཅིག་ནང་ང་ཏང་ཊོབ་ཊུ་ཌའུན་ཨི་ཟུག་ཡོང་ནོག། Is it fine? So ལེཕ་ནེ་རའིཊ་ལ་ཆ་ན་པོ་ང་ཏང་ཝེ་ལེན་སི་ཨི་ལེག་ཊྲོན་ནི་ནང་ཅི་ཅེན་ཇ་ཡོང་འདུག་ཟེར་ན་མདང་རང་ང་ཏང་ལྟ་སྟེ་ཡོད་པིན། ཝེ་ལེན་སི་ཨི་ལེག་ཊྲོན་ནི་ནང་ང་ཏང་ཅི་ཆ་རུག། ལེཕ་ནེ་རའིཊ་ལ་ཆ་ན་པོ་ཝེ་ལེན་སི་ཨི་ལེག་ཊྲོན་ཨིན་ཀི་རིས་ཆ་རུག། ང་ཏང་ཨི་ཀ་ལྟ་ནང་འགྲིག་ཏེ་ནོག་ཡ། Number of valence electron བྲིས་ཏེ་མེད་པིན་ན། གུ་རུབ་ནམ་བར་1ནི་ནང་ཝེ་ལེན་སི་ཨི་ལེག་ཊྲོན་1 2 3 4 5། མ་ཏླབ་ཨི་ནེ་ཡོང་བ་ཆ་ན་པོ་ཨིན་ཀི་རིས་ཆ་རུག། གུ་རུབ་གུ་རུབ་བི་ནང་ཡོད་ཟ་ནེ་ཙོགས་ཙོགས་ཡོང་ནོག་ཝེ་ལེན་སི་ཨི་ལེག་ཊྲོན་ཧེ། འོ་ཏེ་ཡོང་ནོག་ལེ། ད་ང་ཏང་པྲོ་པར་ཊི་ཡང་གོ་མེ་ཀ་ཨིན་ན་བཏང་སྟེ་འདུག། ད་ཝེ་ལེན་སི་བོ་ཀོན་ཕིའུ་ཞན་མི་ཆ་ཅེས་སི་ཕི་ཡ་ངས་ཝེ་ལེན་སི་ཨི་ལེག་ཊྲོན་བོའང་ཟེར་བཏང་སྟེ། ད་ཝེ་ལེན་སི་ཟེར་ན་ང་ཏང་ཅི་ཟེར་ནོག་ཟེར་ན། Valency means ability or the tendency of an element, ད་ཨེ་ཊམ་ཅིག་གི་ཨ་ཆ་ཨི་ཀ་ངའི་ཌེ་ཕི་ནེ་ཤན་བོ་ད་ངས་ཨེ་ཟུག་པོ་བྲིས་ཏེ་ཡོད། ཝེ་ལེན་སི་ང་ཏང་ཨེ་ཊམ་ཅིག་གི་ཡ་ཨི་ལེག་ཊྲོན་ལུས་ཅོ་རུག་ག་ཀི་གེན་ཅོ་རུག་ཁོ་རང་ནང་ཁོ་རང་སི་ཊེ་བལ་ཆ་ཅེས་ཕི་ཡ། ཁོ་རང་ནང་ཁོ་རང་སི་ཊེ་བལ་ནམ་གྱུར་ར་ནོག། ཇབ་ཁོའི་ལཱསཊ་ཤེལ་ལི་ནང་8ཨི་ལེག་ཊྲོན་གྱུར་ལེབ་ན། ལཱསཊ་ཤེལ་ལི་ནང་8ཨི་ལེག་ཊྲོན་བོ་ཨི་ལེག་ཊྲོན་ལུས་ཅོས་ཏེའང་ལེབ་ཉན་ཅེས་ཡོད་ཀྱག། ཨི་ལེག་ཊྲོན་གེན་ཅོས་ཏེའང་ལེབ་ཉན་ཅེས་ཡོད་ཀྱག། ད་ཁོའི་ལུས་ཅོ་རུག་ག་ཀི་གེན་ཅོ་རུག་ཏེ་ཊེན་ཌེན་སི་བོ་ཙམ་ལུས་ཅོ་རུག་ཙམ་གེན་ཅོ་རུག། སོ་དེཊ་ལཱསཊ་ཤེལ་བོ་8གྱུར་ཨིན། ཏེ་བོ་ང་ཏང་ཅི་ཟེར་ནོག། ཝེ་ལེན་སི་ཟེར་ནོག་ལེ། ད་ཇེ་སེ་གུ་རུབ་ཅིག་ནང་ལྟ་ན་ང་ཏང་གུ་རུབ་ཅིག་ནང་ཝེ་ལེན་སི་ཨི་ལེག་ཊྲོན་བོ་སེམ་ཡོད་ན་ཝེ་ལེན་སི་ཡང་སེམ་ཡོང་དགོས་ཚང་མེ། ཅི་ཟེར་ན་ཝེ་ལེན་སི་ཨི་ལེག་ཊྲོན་བོ་སེམ་ཡོད་ན་ཐ་མ་ཐ་མའི་ཤེལ་ལི་ཨི་ལེག་ཊྲོན་བོ་སེམ་ཡོད་ན་ཝེ་ལེན་སི་ཙོགས་ཡོང་ང་ནོག། ཇེ་སེ་ཀི་ཕོར་ཨེག་ཛམ་པལ་ང་ཏང་ཟེར་མེད་ད་གུ་རུབ་ནམ་བར་1ནི་ཝེ་ལེན་སི་ཨི་ལེག་ཊྲོན་1ཚང་མའི་སེམ་ཡོད་ཀྱག་པ་ཡོག་ག་ཡོད་ཁན་ནི་ཨེ་ལི་མེནཊ་གུ་རུབ་ནམ་བར་1ནི་ནང་། ཏོ་ཝེ་ལེན་སི་ཨི་ལེག་ཊྲོན་བོ་1ཡོད་ན་ཏེ་ཚང་མའི་རེ་རེ་ལུས་ཅོ་ཅེ་ནོག། ཏེ་ཕི་ཡ་གུ་རུབ་བི་ནང་ཝེ་ལེན་སི་རི་མེན་སེམ། རི་མེན་སེམ། པི་རི་ཡོཌ་ནང་ཅི་ཆ་རུག། ཏེ་ཕི་ཡ་ངས་ཀ་ཨེག་ཛམ་པལ་ཅིག་ནན་ཏེ་ཡོད། པི་རི་ཡོཌ་ནང་ལི་ཐི་ཡམ་བེ་རི་ལི་ཡམ་བོ་རོན་ཀར་བོན་ནའི་ཊྲོ་ཇན་ཨོག་སི་ཇན་བོ་པི་རི་ཡོཌ་ནམ་བར་ཨིན་ངོལ་དོ་ང་ཏང་པི་རི་ཡོཌ་ནམ་བར་ཀ་བོ་ཆད་པིན་2ཆ་མི་རུ། པི་རི་ཡོཌ་ནམ་བར་2ནང་ལྟ་ན་པོ་ང་ཏང་ཁོང་ནི་ཝེ་ལེན་སི་ཁོའི་ཨི་ལེག་ཊྲོ་ནིག་ཀོན་ཕི་གུ་རེ་ཤན་ཅི་ཡོད་ཀྱག། 2,1། ཨི་བོ་2,2། 2,3། 2,4། 2,5། 2,6། ཁོའི་ཨི་ལེག་ཊྲོ་ནིག་ཀོན་ཕི་གུ་རེ་ཤན། ལཱསཊ་ཤེལ་ལི་ནང་ཙམ་འདུག་1། ལཱསཊ་ཤེལ་ལི་ནང་ཅི་གྱུར་ཅུག་ནོག་ལོ། ཨོག་ཊེཊ། ཡ་ནི་ཀི་8ཨི་ལེག་ཊྲོན། 8མ་གྱུར་ན་ཧའི་ཌྲོ་ཇན་ནང་ལི་ཐི་ཡམ་ཙོགས་གུན་ནི་ནང་ཌབ་ལེཊ་གྱུར་ནང་འགྲིག་ནོག་ཧེ། ཌབ་ལེཊ། ཌབ་ལེཊ་ཟེར་ན་གཉིས་ལཱསཊ་ཤེལ་བོའི་ནང་2ཡ་8ཀ་བོ་གྱུར་ནང་འགྲིག་ནོག། ད་ང་ཏང་ཟེར་ཏེ་ནོག་ཨི་ལི་ཐི་ཡམ་མི་ཀེ་སི་ནང་2གྱུར་ཅེས་སི་ཕི་ཡ་ང་ཏང་ཨ་ཆ་ཨི་བོའི་ནང་2གྱུར་ན་ནི་ཅིག་ཅིག་སོ་རི། ཕརསཊ་ཤེལ་བོའི་ནང་ང་ཏང་2ཨི་ལེག་ཊྲོན་ཡོང་དགོས་ས་ནོག། མ་ག་ནེགསཊ་ཤེལ་བོའི་ནང་ང་ཏང་8ཡོང་དགོས་ས་ནོག། ད་ཨིན་ན་8ཁྱོང་ལ་ནི་ཁོ་ཙམ་དགོས་སོག་བདུན། ཏེ་སང་ད་ཁོའི་ཡུ་ལུས་ཅོས་བཏང་ན་ཏེ་ནི་ཁོ་ཌབ་ལེཊ་གྱུར་རུག་པ། ཏེ་ཕི་ཡ་ཁོའི་ཝེ་ལེན་སི་+1ཨིན་ནོག། ཅི་ཟེར་ན་ཨི་ལེག་ཊྲོན་ཅིག་ཅིག་ལུས་ཅོ་རུག། ཁོའི་ནང་ཨི་ལེག་ཊྲོན་ཙམ་ལུས་ཅོ་ནོག་ཟེར་ན་གཉིས་ལུས་ཅོ་ནོག། གཉིས་པོ་ལུས་ཅོ་ན་ཏེ་ནི་ཁོ་ཌབ་ལེཊ་གྱུར་རུག། ཨིན་ན་གསུམ། ཨིན་ན་ཅི་ཆ་རུག་ཟེར་ན་4བོ་ལུས་སང་ཅོ་ཉན་ན་ནོག། 4བོ་གེན་ནང་ཅོ་ཅེས་སི་ཊེན་ཌེན་སི་སེམ་ཡོད་དེ་ནོག། ཏེ་ཕི་ཡ་བོ་ཡེ་ཀར་བོན་ན་ཏོ་ལུས་ན་ཏོ་གེན་ཀར་ཏ་མ་ག་ཀར་བོན་ནི་ཅི་ཅོ་ནོག་ཟེར་ན་ carbon shares electrons to form bonds. ཁོའི་ཨི་ལེག་ཊྲོན་ཤེར་ཅོ་ནོག། ཏེ་བོ་ཏུ་བོར་ཧེ་ཤེར་ཅོ་ནོག། ཏེ་ནེ་འི་ནའི་ཊྲོ་ཇན་ནི་འི་ན་5་འདུག། ང་ཏང་8་ཅོ་ལ་ཙམ་གོས་ཤེས་3་ཁྱོང་ན་འགྲིག་ཅེས་འདུག། ཏེ་ཕི་ཁོ་3་གེན་ཅོ་ནོག། ཏེ་ཕི་མའི་ནས་3། ཁོའི་མའི་ནས་2། ཡང་ཁོ་ཀམ་ཀམ་ཀམ་ཆེན་ཆ་མོ། ཏེ་ཕི་ང་ཏང་ལེཕ་ནེ་རའིཊ་ལ་ཆ་ན་པོ་ཝེ་ལེན་སི་བོ་ཕརསྚ་ཨིན་ཀྲི་སི་སོང་ཏོག། ཨིན་ཀྲི་སི་ཆ་རུག། 1 2 3་ཟེར་ན། ཏེ་ནེ་ཏེ་སྟིང་ནེ་ཌི་ཀྲི་སི་ཆ་རུག། འོ་ཡང་ཀམ་ཀམ་ཀམ་ཆེན་ནང་ཆ་རུག་ཟེར་ཏེ་ཏེ་ཀ་ནེ་བ་ཀམ་སོང་ཏོག་ཟེར་ཏེ་ནོག། འོ་ཏེ་ཊྲེན་བོ་ང་ཏང་པ་ཏ་འོང་སང་ནོག་ཟུག་ཤིག་ཟེར་ཏེ། ཏེ་སྟིང་ནེ་ང་ཏང་འདུག་ལེ་ཨེ་ཊོ་མིག་སའིཛ། ཨེ་ཊོ་མིག་སའིཛ་ཡ་ནི་ཀི་ང་ཏང་ཨེ་ཊམ་བོ་སི་ཕིയར་ཞིག་ཙོགས་ཤིག་ག་ང་ཏང་ཀོན་སི་ཌར་ཅོ་ན་ཏེ་ནེ་ཏེ་སི་ཕིയར་རི་རེ་ཌི་ཡས་པོ་ཧེ། ཏེ་སི་ཕིཡར་རི་རེ་ཌི་ཡས་པོ་ལ་ང་ཏང་ཨེ་ཊོ་མིག་སའིཛ་ཡ་ཨེ་ཊོ་མིག་རེ་ཌི་ཡའི་ཡང་ཟེར་ནོག། ད་ཏེ་ཨེ་ཊོ་མིག་སའིཛ་པོ་ང་ཏང་ཅི་ཀ་ཌི་པེན་ཆ་རུག་ཟེར་ན་ཨེ་ཊོ་མིག་སའིཛ་པོ་ཌི་པེན་ཆ་རུག་ལེ་ནིའུ་ཀི་ལི་ཡར་ཅརཇ་ནང་ནམ་བར་ཨོཕ་ཤེལ་ཟེར་ཀ་ཡུ་མ་ཨིམ་པོར་ཊེནཊ་ཨིན་ནོག་ཨི་ཐུ་བོར་ཅེ་ནོག། ཡང་ཅང་ཨེ་ཀ་ཌི་པེན་ཆ་མེད་ཀྱག་ནིའུ་ཀི་ལི་ཡར་ཅརཇ་ནང་ནམ་བར་ཨོཕ་ཤེལ། ནིའུ་ཀི་ལི་ཡར་ཅརཇ་ཟེར་ན་ནིའུ་ཀི་ལི་ཡས་སི་ནང་ཡོད་ཁན་ནི་ཅརཇ། ནིའུ་ཀི་ལི་ཡས་སི་ནང་ང་ཏང་ཨེ་ལི་མེནཊ་ཅིག་གི་ཨེ་ཊམ་ཅིག་གི་ནིའུ་ཀི་ལི་ཡས་སི་ནང་ཅི་ཡོང་འདུག། པོ་ཟི་ཊིབ་ནང་པྲོ་ཊོན་སི་ནང་ནིའུ་ཊྲོན་སི། པྲོ་ཊོན་ནི་ཀ་ཅི་ཅརཇ་ཡོང་ནོག། པོ་ཟི་ཊིབ། ནིའུ་ཊྲོན་ནི་ཀ་ཅང་ཅརཇ་ཡོང་མེད། ཟི་རོ་ཅརཇ་ཡོང་མེད་ད། ཏེ་ཕི་ནིའུ་ཀི་ལི་ཡས་པེ་ན་ཅི་ཀ་ཟུག་ཅརཇ་ཡོང་ནོག་ཟེར་ན་པོ་ཟི་ཊིབ་ཅརཇ་ཡོང་ནོག་due to protons. And number of shells ཟེར་ན་ཤེལ་ཙམ་འདུག་ཏེ་ཧི་སབ་སེ། ད་ང་ཏང་དག་ས་ང་ཏང་ཌིས་ཀས་ཅོ་ཅེ་ནོག། པི་རི་ཡཌ་ཅིག་ནང་གུ་རུབ་ཅིག་ནང་ཅི་ཆ་རུག་ཟེར་ཁན་བོ། པི་རི་ཡཌ་ཅིག་ནང་ད་ང་ཏང་སྟ་ན་ལི་ཐི་ཡམ་བེ་རི་ལི་ཡམ་བོ་རོན་ཀར་བོན་ནའི་ཊྲོ་ཇན་ཨོག་སི་ཇན་ཕློ་རིན་ཚང་ཀོད་ཉན་ནེ་ཏེ་ཡོད། ཨི་ཟུག་ཅོས་ཏེ་པི་རི་ཡཌ་ཅིག་ཅིག། ཏེ་ན་ནིའུ་ཀི་ལི་ཡར་ཅརཇ་བོ་ཅི་འདུག་ཟེར་ན་ཨི་ན་ཨེ་ཊོ་མིག་ནམ་བར་ཙམ་ཨིན་ནོག། 3། ཏོ་ཨི་ན་ཨེ་ལེག་ཊྲོན་ནང་གསུམ་པྲོ་ཊོན་ནང་གསུམ་ཡོང་ནོག། ཏེ་བོ་ཨི་ཐུ་བོར་ཅེ་ནོག། ན་ཨེ་ཊོ་མིག་ནམ་བར་ནང་དན་ད་ཨེ་ལེག་ཊྲོན་སི་ནང་པྲོ་ཊོན་སི། སོ་པྲོ་ཊོན་སི་ཡ་ནི་ཀི་ནིའུ་ཀི་ལི་ཡར་ཅརཇ། པྲོ་ཊོན་3་ཨིན་ན་4་ཨིན་ན་5་ཨིན་ན་6་ཨིན་ན་7་ཨིན་ན་8་ཨིན་ན་9། འོ་ཟུག་པྲོ་ཊོན་བ་ཌའི་ཆ་རུག་ལེཕ་ནེ་རའིཊ་ལ་ཆ་ན་པོ། པི་རི་ཡཌ་ཅིག་ན། མ་གར་ནམ་བར་ཨོཕ་ཤེལ་སི་པོ་ཁོའི་ནང་ཅི་ཡོང་འདུག་ཟེར་ན་ནམ་བར་ཨོཕ་ཤེལ་ཁོའི་ནང་2 2 2 2་ཚང་མའི་ནང་2་འདུག། ཤེལ་བོ་གཉིས་ཡོད་ཀྱག་ཡ། ང་ཏང་ཨི་ཟུག་ཅོས་ཏེ་ནིའུ་ཀི་ལི་ཡས་ཤིག་ཡོད་ཀྱག། ཏེ་ནེ་ཤེལ་གཅིག་ཤེལ་གཉིས་ཡོད་ཀྱག། མ་གར་ཨི་ནེ་ཡོང་བ་ཆ་ན་པོ་པོ་ཟི་ཊིབ་བ་ཌའི་ཆ་རུག། པོ་ཟི་ཊིབ་བ་ཌའི་ཆ་ན་ཨི་ཤེལ་སི་གུན་ནེ་ན་ཅི་ཡོང་ནོག། ཨེ་ལེག་ཊྲོན། ཨེ་ལེག་ཊྲོན་ཡ་ནི་ཀི་ནེ་གེ་ཊིབ་ཅརཇ། ད་ཨི་བེ་ན་པོ་ཟི་ཊིབ་པོ་བ་ཌའི་ཅོ་ན་ཨི་ནེ་གེ་ཊིབ་ཚང་མ་མ་དུན་ལ་དུན་ལ་ཐེན་ནེན་ཐེན་ནེན་ཐེན་ནེན་ཁྱེར་འདུག་ཟེར་ནོག། དུན་ལ་དུན་ལ་ཨི་ཟུག་ཁུམ་སེན་ཁུམ་སེན་ཁྱེར་ན་ཏེ་ནེ་ཅི་ཆ་ནོག། སའིཛ་པོ་ཆུང་ཆ་འོས། ཅི་ཟེར་ན་ཁོའི་ཨེ་ལེག་ཊྲོན་ཚང་མ་མ་ཐེན་ནེན་ཐེན་ནེན་ཁྱེར་རག། जैसे positive charge बढ़ रहा है, दो ही shells है, दो shells में electrons will be attracted more towards the nucleus as we go from left to right. Oh, sorry. ལེཕ་ནེ་རའིཊ་ལ་ཆ་ན་པོ་ང་ཏང་ཨེ་ལེག་ཊྲོན་སི་གུན་མ་ནང་ཀུ་ཐེན་ནེན་ཁྱེར་ནོག། ཨི་ནིའུ་ཀི་ལི་ཡས་སི་པོ་ཟི་ཊིབ་ཅརཇ་ཧེ་ཇས་ཏེ། ཏེ་ཕི་ཡ་ལེཕ་ནེ་རའིཊ་ལ་ཆ་ན་པོ atomic size decreases from left to right in a period. སོང་ཨ་ལེ། ཨེ་ཊོ་མིག་སའིཛ་པོ་ཀམ་ཀམ་ཀམ་ཆ་རུག་ཡོ་ཆུང་ཆུང་ཆུང་ཆེ་ནང་ཆ་ཀྱག་ཡོང་བ་ཆ་ན་པོ། ཏེའོ་སོང་། ད་ཏེ་ནེ་ང་ཏང་ཡང་ཡོངས་top to down གུ་རུབ་ཅིག་ཨིན་ན་ད་ཅི་ཡོང་འདུག། जैसे ཡང་ངའི་ཀ་ཨེག་ཛམ་པལ་ཅིག་ནེན་ཏེ་ཡོད། གུ་རུབ་ནམ་བར་1་ནེ་ལི་ཐི་ཡམ་སོ་ཌི་ཡམ་པོ་ཊེ་ཤི་ཡམ་སི་ཟི་ཡམ་གུན་ཡོང་ནང་ཆ་མི་རུ་ཏེ་ཀ་ན་བ། གུ་རུབ་ནམ་བར་1་བ་ལྟ་ན་གུ་རུབ་ནམ་བར་1་ནེ་ན་ཁོའི་ནིའུ་ཀི་ལི་ཡར་ཅརཇ་ཙམ་འདུག། 3་འདུག། ཁོའི་ནིའུ་ཀི་ལི་ཡར་ཅརཇ་11། ཅི་ཟེར་ན་སོ་ཌི་ཡམ་ཨིན་ན་ཨེ་ཊོ་མིག་ནམ་བར་11་ཨིན་ནོག། ཏེ་ཕི་ཡ་ཁོའི་ནང་པྲོ་ཊོན་11། པྲོ་ཊོན་ནང་དན་ད་ནིའུ་ཀི་ལི་ཡར་ཅརཇ། པོ་ཊེ་ཤི་ཡམ་19། 19་ནང་དན་ད་ནིའུ་ཀི་ལི་ཡར་ཅརཇ། ཁོའི་ནང་ཤེལ་ལའང་བ་ཌའི་ཆ་རུག། 2 3 4། ཤེལ་ཉུང་ཅིག་བ་ཌའི་སོང་སྟེ་མི་རུ་རེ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 ། མ་གར་ཨིན་ན་3་ནེ་11། 11་ནེ་19། ད་སྤེ་ར་མ་ཁག་ཅན་ཅིག་ཨི་ཀ་ཨིམ་པོར་ཊེནཊ་ཨི་ཐུ་བོར་གོས་ས་ནོག། གལ་ཏེ་སྐ་ཏོ་ཉིས་ཀ་བ་ཌའི་ཆད་ན། चाहे ये कम ही सही। ཡུ་རེ་རེ་མ་ནེ་བ་ཌའི་མ་སོང་ཏོག། མ་གར་བ་ཌའི་སོང་ཏོག། ཉིས་ཀ་བ་ཌའི་ཆ་རུག། ཨིན་ན་ད་གཅིག་པོ་ཀོན་སི་ཊེནཊ་འདུག་པ། གཅིག་པོ་ནིའུ་ཀི་ལི་ཡར་ཅརཇ་བོ་བ་ཌའི་སོང་པ་སའིཛ་ཀམ་ཆ་རུག་ཟེར་ཁན་ཅིག་ང་ད་ཟེར། ད་ཉིས་ཀོ་བ་ཌའི་ཆད་ན་ཁོའི་པ་ཝར་བོ་ཁོའི་ཤུགས་པོ་མ་ཡོང་ནོག། ཧེ་ཏེའོ་ཨི་ཐུ་བོར་ཅེ་ནོག། ཤེལ་བ་ཌའི་ཆ་ན་སའིཛ་ཐག་ཆོད་བ་ཌའི་ཆ་ནོག། ནིའུ་ཀི་ལི་ཡར་ཅརཇ་ཙམ་ཞིག་བ་ཌའི་ཆད་ན་ཆད་དེ། འོ་ཏེ་སྤེ་ར་ཁྱི་ཅེ་ཨི་ཐུ་བོར་ཅེ་ནོག། ཏེ་ནེ་ང་ད་གུ་རུབ་ཅིག་ན་ཅི་ཆ་རུག་ཟེར་ན། ལྟག་ནེ་ཡོང་བ་ཡོང་བ་ནང་པོ་top to down size increases. སའིཛ་མ་མ་མ་ཆེན་མོ་ཆེན་ཆ་རུག། ཅི་ཡ་ཆེན་མོ་སོང་སྟེ་ནོག་ཟེར་ན། ཅི་ཡ་ཟེར་ན་number of shells པོ་ཨིན་ཀི་རིས་ཆ་རུག་top to down. Number of shell ལི་པ་ཝར་པོ་ཨི་བ་ལྟས་ཏེ་མང་ང་ཆ་ནོག། ཏེ་ཕི་ཡ་ང་ཏང་སའིཛ་པོ་ཆེན་མོ་སོང་སྟེ་ནོག། Effect of increase in the number of shell is more powerful, therefore atomic size increases from top to down. འོ་ཐུག་ཤིག་ཟེར་ཏེ་ནོག་ལེ། ཡུ་ང་ཏང་ཨེ་ཊོ་མིག་སའིཛ་སི་ཊྲེནཌ་བོ་སོང་པི་རི་ཡོཌ་ཅིག་ན་ཌི་ཀྲི་སི་ཆ་རུག་གུ་རུབ་ཅིག་ན་ཨིན་ཀྲི་སི་ཆ་རུག། འོ་དེ་ཟེར་ཏེ་ནོག། དེའི་སྟེང་ནས་ང་ཏང་ཌིས་ཀས་ཅོ་ཨིན་ལེ་མེ་ཊ་ལིག་ཨེནཌ་ནོན་མེ་ཊ་ལིག་ཀེ་རེག་ཊར། ད་ང་ཏང་ཀ་ཨེ་ལི་མེནཊས་གུན་ལ་མེ་ཊལ་ཀ་གུན་ལ་ནོན་མེ་ཊལ་ཟེར་ཨིན་ཟེར་ན་ཀ་ཨེ་ལི་མེནཊས་གུན་ནི་ཀ་ཨེ་ཊམ་གུན་ནི་ཨི་ལེག་ཊྲོན་ལུས་ཅོ་དེ་ཡ་ལུས་ཅོ་ཅེས་སི་ཊེན་ཌེན་སི་ཡོང་ཇེ་ནེ་ར་ལི་དེ་གུན་མེ་ཊ་ལིག་ཡོང་ནོག། ཡང་ཀ་གུན་ནི་ཨི་ལེག་ཊྲོན་གེན་ཅོ་དེ་གུན་ང་ཏང་མེ་ཊལ་མན་ཁན། ཧ་གོ་ལེ། འོ་ཐུག་ཞིག་ཡོད་ཀྱག། ད་དེ་ནི་པི་རི་ཡོཌ་ཅིག་ན་ང་ཏང་ཅི་ཆ་རུག་ཟེར་ན་པི་རི་ཡོཌ་ཅིག་ན་ལེཕ་ནས་རའིཊ་ལ་ཆ་པིན། ལེཕ་ཨི་སའིཌ་པོ་ང་ཏང་དེ་ལི་ཐི་ཡམ་ནང་སོ་ཌི་ཡམ་གུན་ཡོད་མི་རོ་ཀ་གུན་ནི་ཨི་ལེག་ཊྲོན་ལུས་ཅོ། ཨི་ངོལ་དོ་ལེབ་བ་ན་པོ་ཕློ་རིན་ཙོགས་གུན་དེ་ཧེལ་གུ་རུབ་ནམ་བར་18་ད་zero རི་ཨེག་ཊི་བི་ཊི་ནོག་ཡ། ཅང་རི་ཁོ་ཨི་ལེག་ཊྲོན་ལུས་ཡ་གེན་ཅོ་མ་ནོག། གུ་རུབ་ནམ་བར་17་ཚག་པ་སྟན་ན་ཨི་ཀ་ང་ཏང་ཨི་ལེག་ཊྲོན་གུན་ལུས་ཅོ་རུག། ཨི་ཀ་ལེབ་བ་ན་པོ་ང་ཏང་ཨི་ལེག་ཊྲོན་གུན་གེན་ཅོ་རུག། ཕློ་རིན་ཙོགས་གུན་ནའི་ཊྲོ་ཇན་ཙོགས་གུན་ནི། ཏོ་ཨི་ལེག་ཊྲོན་ལུས་ཅོ་ན་ང་ཏང་མེ་ཊལ་མ་ལ། ཨི་ངོལ་དོ་མེ་ཊལ་ཡོད་ཀྱག། ཨི་ངོལ་དོ་ནོན་མེ་ཊལ་ཡོད་ཀྱག། ཏོ་ཨི་ནི་ཨི་བ་ཆ་ན་པོ་མེ་ཊ་ལིག་ཀེ་རེག་ཊར་བོ་ཌི་ཀྲི་སི་ཆ་རུག་ཡང་ནོན་མེ་ཊ་ལིག་ཀེ་རེག་ཊར་བོ་ཨིན་ཀྲི་སི་ཆ་རུག་ཟེར་ཏེ་ནོག། ལེཕ་ནས་རའིཊ་ལ་ཆ་ན་པོ། སོང་ང་ལེ། པི་རི་ཡོ་ཌིག་ཊེ་བལ་ལེ་ན་ཧེ། ད་སྟག་ནས་ཡོང་བ་ཡོང་བ་ན་པོ་ང་ཏང་མེ་ཊ་ལིག་ནང་ནོན་མེ་ཊ་ལིག་ཀེ་རེག་ཊར་ཡང་ཅི་ཆ་རུག་ཟེར་ན་ད་ངས་གུ་རུབ་ཅིག་ཅིག་ནས་ཐོད་པ་ཡང་དག་ས་དེ་ན་ལི་ཐི་ཡམ་སོ་ཌི་ཡམ་པོ་ཊེ་ཤི་ཡམ་ཅན་པོ། ཡོག་ག་ཡོག་ག་ཆེན་ཅིག་ན་སའིཛ་ཅི་ཆ་ནོག་ལོ་ཆེན་མོ། སའིཛ་ཆེན་མོ་ཆ་ན་ཨི་ནིའུ་ཀི་ལི་ཡས་པོ་ཟི་ཊིབ་ནང་ཨི་ཨི་ལེག་ཊྲོན་ནི་ཌིཕ་རེནས་ཤིག་འདུག། དེའོ་ཐག་རིང་ཐག་རིང་ཆེན་ཆ་ལ། ད་ང་ཏང་མེ་ཊལ་ཅི་ཟེར་ནོག་ཀ་བའི་ཨི་ལེག་ཊྲོན་ལུས་ཅོད། ཨི་ཚང་ཀའི་ནས་ཨི་ལེག་ཊྲོན་མགྱོགས་པ་སུའི་ལུས་ཅོག་ཨི་བེ། ཅི་ཟེར་ན་པོ་ཟི་ཊིབ་ནང་ཁོའི་ཨ་ཊྲེག་ཤན་བོ་ཙ་ཞིག་ཀམ་སོང་ཏོག་ཐག་རིང་ལེབ་ཏོག། དེ་ཕི་ཁོའི་ཨི་ལ་ཤེལ་ལེ་ན་ཡོད་ཁན་ཨི་ལེག་ཊྲོན་བོ་མགྱོགས་ས་རིག་ལུས་ཅོ་ནོག as compared to this and this. དེ་ནས་ང་ཏང་མགྱོགས་པ་ལུས་ཅོ་ན་ཁོ་མེ་ཊ་ལིག་ཀེ་རེག་ཊར་ཅི་སོང་མང་པོ། So, on going from top to down, metallic character increases. Metallic character increases, ཡང་ནོན་མེ་ཊ་ལིག་ཀེ་རེག་ཊར་བོ་དེ་ན་ཚོགས་ལ་ཨུལ་ཊ་ཡོང་ནོག། ཌི་ཀྲི་སེས་ཟེར་ཅེ་ནོག། འོ་ཟུག་ཞིག་བཏང་སྟེ་ནོག། དེའི་སྟེང་ནས་ང་ཏང་སོང་ལེ་ཀེ་མི་ཀལ་རི་ཨེག་ཊི་བི་ཊི། ད་ཀེ་མི་ཀལ་རི་ཨེག་ཊི་བི་ཊི་ན་ཡང་ང་ཏང་སྤེ་ར་ཁག་ཅན་ཅིག་གི་ཏུ་བོར་དགོས་ས་ནོག་གོ་མེ་ཀ། དེ་ཨེ་ལི་མེནཊ་གུན་རི་ཨེག་ཊིབ་ཨིན་ནོག། ཀ་གུན་ནི་ཨི་ལེག་ཊྲོན་ཨེག་དམ་ལུས་ཅོ་ཨིན་ཡང་ཀ་གུན་ནི་ཨི་ལེག་ཊྲོན་ཨེག་དམ་གེན་ཅོ་ཨིན། དེ་ནས་ཀ་གུན་ནི་ཨི་ལེག་ཊྲོན་ཨེག་དམ་ལུས་ཅོ་ནོག་ཡང་ཀ་གུན་ནི་ཨི་ལེག་ཊྲོན་ཨེག་དམ་གེན་ཅོ་ནོག་ཟེར་ན། ཀ་ཨེ་ལི་མེནཊ་གུན་ནི་ལ་ཤེལ་ལེ་ན་ཨི་ལེག་ཊྲོན་གཅིག་གཅིག་ཡོད་ན་ཨེག་དམ་ལུས་ཅོ་ནོག། གཉིས་ཡོད་ན་དེ་སང་ཀུ་ལེ་རི་ཡ། གཅིག་པོ་ལུས་ཅོས་དེ་ནས་ཡང་གཅིག་པོ་ཀུ་ལེ་རི་ཡ་ཅོ་རུག་ཟེར་ཙོགས་ཤིག་ཡོད་ཀྱག། ད་ཀ་ཨེ་ལི་མེནཊ་དེ་ལ་ཤེལ་ལེ་ན་ཨི་ལེག་ཊྲོན་གཅིག་གཅིག་མ་ནི་མེད་ཨེག་དམ་ལུས་ཅོ་ནོག། ཡང་ཀ་ཨེ་ལི་མེནཊ་གུན་ནི་ལ་ཤེལ་ལེ་ན་ཨི་ལེག་ཊྲོན་7་ཡོད། དེ་བས་ཨེག་དམ་གེན་ཅོ་ནོག། དེ་ཕི་ང་ཏང་ཡ་པི་རི་ཡོ་ཌིག་ཊེ་བལ་བོ་ལྟ་ན་ཨི་ཟུག་ཅོས་ཏེ་ང་ཏང་ཊེ་བལ་ཅིག་ཡོད་ན་ཨི་སའིཌ་པོ་ཨེག་དམ་ལུས་ཅོ་ཁན་ཨི་སའིཌ་པོ་ཨེག་དམ་གེན་ཅོ་ཁན། སོང་ཨ། ཨི་ཀ་ཨེག་དམ་ལུས་ཅོ་ཁན་ཨི་ཀ་ཨེག་དམ་གེན་ཅོ་ཁན། དེ་ཕི་ཚང་མའི་སང་རི་ཨེག་ཊིབ་གུན་ཐ་མ་ཐ་མ་གཉིས་ཀའི་ཀ་ཡོད་ཀྱག། དེ་ནས་ང་ཏང་པི་རི་ཡོཌ་ཅིག་ན་ཅི་ཆ་རུག་ཟེར་ན་ཨི་ནི་ཡོང་བ་ཆ་ན་པོ chemical reactivity first decreases and again increases. གོ་མ་ཨི་ཀ་མང་པོ་འདུག། དེ་ནས་ཀུ་ལེ་ཀུ་ལེ་ཉུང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 ་ཆ་ནོག། ཡང་བ་ཌ་ཆ་ནོག་ཀེ་མི་ཀལ་རི་ཨེག་ཊི་བི་ཊི། ཅི་ཟེར་ན་ཀེ་མི་ཀལ་རི་ཨེག་ཊི་བི་ཊི་ཡོ loss of electron ནང་ gain of electron གཉིས་ཀའི་བེ་སིས་སི་ཀ་ང་ཏང་ཟེར་ཉན་ཏེ་ནོག་ཟེར་ཏེ་ནོག། ཡོ་སོང་ལེ། པི་རི་ཡོཌ་ཅིག་ན་དེའོ་སོང་། དེ་ནས་ང་ཏང་གུ་རུབ་ཅིག་ན་ལྟ་ན། གུ་རུབ་ཅིག་ན་མེ་ཊལས་ནང་ནོན་མེ་ཊལས་སི་ཕི་ཡ་ཀེ་མི་ཀལ་རི་ཨེག་ཊི་བི་ཊི་ཡོ་ཨ་ལག་ཡོད་ཀྱག། ལྟག་ནས་ཡོག་ག་ཡོང་བ་ན་པོ་ང་ཏང་ཨི་ལེག་ཊྲོན་མགྱོགས་པ་སུའི་ལུས་ཅོ་ནོག་ལོ། སའིཛ་ཆེན་མོ་ཆེན་མོ་ཆེན་ཅིག་ན་ཡོག་ག་ཡོད་ཁན་གུན་ནི་ཨེག་དམ་ཨི་ལེག་ཊྲོན་ལུས་ཅོ་ནོག། དེ་ཁོའི་ཀེ་མི་ཀལ་རི་ཨེག་ཊི་བི་ཊི་ཅི་སོང་ཨིན་ཀྲི་སེས། ཡོག་ག་ཡོག་ག་ཡོང་ཅིག་ན་ཨིན་ཀྲི་སི་སོང་། མ་གར་ནོན་མེ་ཊལ་ལི་ཅི་ཅོ་ནོག་ཨི་ལེག་ཊྲོན་གེན་ཅོ་ནོག། དེ་གེན་བོ་སུའི་མགྱོགས་པ་ཅོ་ཨིན། ཨི་ལ་ཤེལ་ལེ་ན་ཨི་ལེག་ཊྲོན་གེན་མགྱོགས་པ། ཀ་བའི་སའིཛ་ཆུང་ནས་ཡོད་ཅེས་ཟེར་ན་ཨི་ནིའུ་ཀི་ལི་ཡས་ནང་ཨི་ཨི་ལེག་ཊྲོན་ནི་ནང་ཨ་ཊྲེག་ཤན་བོ་མགྱོགས་པ་ཆ་ན་ཨེག་དམ་ཁོའི་གེན་ཅོ་ཀྱག། དེ་ཨི་བའི་ཀུ་ལེ་རི་ཡ་གེན་ཅོ་ཅེས། ཨི་བའི་ཏ་མ་ཀུ་ལེ་རི་ཡ་གེན་ཅོ་ཅེས། དེ་ཕི་ཡ་ཀེ་མི་ཀལ་རི་ཨེག་ཊི་བི་ཊི་ཡོ on going from top to down, chemical reactivity decreases. ཙ་ཉུང་ཆ་རུག་ཟེར་ཏེ་ནོག། ཡོ་སོང་ཀེ་མི་ཀལ་རི་ཨེག་ཊི་བི་ཊི། དེ་སྟིང་མ་ང་ཏང་པྲོ་པར་ཊི་ཡོ་ཀ་བ་ཏང་ཨིན་ན་ཏང་སྟེ་ཡོད་ཊྲེནཌ་ཌིས་ཀས་ཅོ་ཅེས་སི་ཕི་ཡ། དེའོ་འདུག་ལེ་ཨི་ལེག་ཊྲོ་ནེ་གེ་ཊི་བི་ཊི། ཨི་ལེག་ཊྲོ་ནེ་གེ་ཊི་བི་ཊི་ཌེ་ཕི་ནེ་ཤན་བོ་གོ་མ་ང་ཏང་ཟེར་ན་ང་ཏང་བོན་ཅིག་ཡོད་ན་ཡ་ C、Cl ཨི་ཀང་C ཙོགས་རིག། ཨེ་ལི་མེནཊ་ཅིག་ཅིག་གི་ཏེ་ཟུག་ཊེན་ཌེན་སི་ཡོང་ནོག། ཀ་བོའི་ནང་ཨི་བོན་ཅོ་ཁན་ནི་བོན་ཅིག་ནང་ཨི་ལེག་ཊྲོན་ཙམ་ཡོང་ནོག་གཉིས། འོ་ཏེ་བོན་ཌེཌ་ཨི་ལེག་ཊྲོན་གུན་ཁོ་རི་སའིཌ་ལ་འཐེན་ཅེས་སི་ཊེན་ཌེན་སི། ཏེ་བོ་ང་ཏང་ཅི་ཟེར་ནོག་ཀེ་མི་ཀལ་ཅི་ལོ་ཨི་ལེག་ཊྲོ་ནེ་གེ་ཊི་བི་ཊི། སོ་རི་ཨི་ལེག་ཊྲོ་ནེ་གེ་ཊི་བི་ཊི། Ability of an element to attract shared pair of electrons towards itself, that is known as electronegativity. ཚང་མའི་སང་ང་ཏང་ཨི་ལེག་ཊྲོ་ནེ་གེ་ཊིབ་ཨེ་ལི་མེནཊ་བོ་ཀ་བོ་ནོག་ཟེར་ན་ཕློ་རིན་ཕརསྟ། དེའི་སྟིང་ནེ་ཨོག་སི་ཇན་སེ་ཀེནཌ། དེའི་སྟིང་ནེ་ནའི་ཊྲོ་ཇན་ཐརཌ། ད་ང་ཏང་ཨི་ཟུག་ཤེས་ལྟ་ན་ལི་ཐི་ཡམ་བེ་རི་ལི་ཡམ་བོ་རོན་ཀར་བོན་ནའི་ཊྲོ་ཇན་ཨོག་སི་ཇན་ཕློ་རིན། ཨིན་བ་ནེ་ཨིན་བ་ཆ་ན་པོ་ཡུ་ཚང་མའི་སང་ཨི་ལེག་ཊྲོ་ནེ་གེ་ཊིབ། དེ་སེ་ཀེནཌ་ཐྲི། ཨིན་བ་ཡོང་ན་པོ་ཌི་ཀྲིས་མི་རུ། ད་དེཊ་མིནས་ང་ཏང་ད་ཀ་ནེ་ཀ་མ་ལྟ་ཨིན་བ་ནེ་ཨིན་བ། ཨི་ལེག་ཊྲོ་ནེ་གེ་ཊི་བི་ཊི་ཡོ་ཅི་ཆ་ཏེ་ཡུ་ནམ་བར་ཐྲི་ཀ་དུག་གཉིས་པ་གསུམ་པ་བཞི་པ་མ་བ་ཌ་ཡི་ཆེ་ཡིན་ཆ་རུ། དེ་ཕི་ཡ་ཡུ་བྲིས་ཏེ་ནོག། པི་རི་ཡོཌ་ཅིག་ན་ལེཕྚ་ནེ་རའིཊ་ལ་ཆ་ན་པོ་ཨི་ལེག་ཊྲོ་ནེ་གེ་ཊི་བི་ཊི་ཨིན་ཀྲི་སེས་ཨེནྜ་གུ་རུབ་ཅིག་ན་ཊོབ་ཊུ་ཌའུན་ཆ་ན་པོ་ཨི་ལེག་ཊྲོ་ནེ་གེ་ཊི་བི་ཊི་ཌི་ཀྲི་སེས་ཟེར་ཏེ། ཨིན་ན་པྲོ་པར་ཊི་ཚང་ཀོད་མ་ནེ་མེད་ཀྱག་ཡ། ཨིན་ན་པྲོ་པར་ཊིས་ནང་ཨི་གུན་ནི་བེ་སིས་སི་ཀ་ང་ཏང་ད་ཀུ་ཨེས་ཅན་མང་པོ་ཡོང་ང་ནོག། དེ་གུན་ང་ཏང་ཌིས་ཀས་ཅོ་ས་ནོག། ད་ང་ཏང་ཀུ་ཨེས་ཅན་ནམ་བར་ནེགསྚ་པོ་དུག། ཨིན་ན་གུ་རུབ་ནང་པི་རི་ཡོཌ་ཏང་སྟེ་ཡོད། གུ་རུབ་གུན་ཨི་གུན་ཨིན་ནོག་ཟེར་ཏེ་ནོག། པི་རི་ཡོཌ་གུན་ཨི་ཨིན་ནོག་ཟེར་ཏེ་ནོག། མ་ཏལབ་ཨི་གུ་རུབ་ནམ་བར་ 1 2 13 14 15། དེ་ཨི་ཟུག་ལེ་བལ་ཅོ་གོས། གུ་རུབ་ཨི་ཟུག་ཆ་རུག་ཟེར་ཏེ་ཁོའི་ལེ་བལ་ལིང་བོ། པི་རི་ཡོཌ་པོ་ཨི་ཟུག་ཆ་རུག། མ་གར་པི་རི་ཡོཌ་ནམ་བར་ 2 3 ཨིན་ན་ནོག་ཨེ་ཀོན་ཕིའུས་མ་ཆ་ཞིག། ད་ཨི་ཊེ་བལ་བོ་ལྟས་ཏེ་ང་ཏང་ཀུ་ཨེས་ཅན་ནམ་བར་ 1 བོ་ཏང་སྟེ། Write the valency of A, B, C and D. A, B, C ནང་D ཚང་ཀའི་ཝེ་ལེན་སི་བྲིས་ཟེར་ན་ཁོའི་ཝེ་ལེན་སི་ཅི་ཡོང་ཆ་ནོག། གུ་རུབ་ནམ་བར་ 1 ནེ་ད་+1། ཁོའི་ཝེ་ལེན་སི་ +2། C བོའི་ཝེ་ལེན་སི་±4། 4 ཁོ་རང་འགྲིག་ནང་འགྲིག་ཏེ་ནོག། ཁོའི་ཝེ་ལེན་སི་གུ་རུབ་ནམ་བར་ 17 ནེ་ན་ཝེ་ལེན་སི་ཡོ་གུ་རུབ་ནམ་བར་ 17 ནེ་ན་ཡོད་ན་ལཱསྚ་ཤེལ་ལེ་ན་ཙམ་ཡོང་ནོག། 7། དེ་ནེ་ལཱསྚ་ཤེལ་ལེ་ན་ 7 ཡོད་ན་ 8 ཅོ་ལ་ཙམ་དགོས་ཤེས་འདུག། 1། ཁོའི་ཝེ་ལེན་སི་ཙམ་སོང་། 1 -1། འོ་དེ་ཟུག་ཕིངས་ཏེ་ནོག་ཡོ། སོང་ང་ལེ། Question number 2, write the formula of the compound formed between A and D and E and D. A ནང་D ཡང་E ནང་D གཉིས་ཀའི་བར་ལ་ཀམ་པའུནྜ་ཀའོ་རིགས་གྲུབ་པ་ནོག། དེ་བོའི་ཕོར་མུ་ལ་བོ་བྲིས་ལོ། A བོའི་A གོ་མ་ད་A ཅོ་ཨིན། A བོའི་ཝེ་ལེན་སི་གུ་རུབ་ནམ་བར་ 1 ནེ་ན་འདུག། དེ་ཕིའ་ཝེ་ལེན་སི་ཙམ་ཨིན་ནོག། +1། A ནང་D། D གུ་རུབ་ནམ་བར་ 17 ཁོའི་ཝེ་ལེན་སི་ -1། ཀྲོས་མལ་ཊི་པ་ལའི་ཏང་མེད་ད། ཕོར་མུ་ལ་ཅི་གྱུར། AD། ཅི་ཟེར་ན་ +1 -1 སེམ་ཁོ་རང་འདུག། དེའོ་སོང་A ནང་D བར་ལ་ཕོར་མུ་ལ་བོ་བྲིས་ལོ། ད་E ནང་D། E བོ་གུ་རུབ་ནམ་བར་ཙམ་ཨིན་ན་འདུག། 2། དེ་ཕིའ་ཝེ་ལེན་སི་ +2། ཡང་D བོ་དག་ས་དེ་ན་ཙོགས་ལ་ -1། ཀྲོས་མལ་ཊི་པ་ལའི་ཏང་ན་E ཀ་ 1 D ཀ་ 2 ཡོང་འདུག། ཕོར་མུ་ལ་ཡོད་གྱུར་ཏེ་ནོག། ཨི་བོའི་ཕོར་མུ་ལ་ཡོད་གྱུར་ཏེ་ནོག། འོ་དེ་ཟུག་བྲིས་ཅེས་ལེ་ཕོར་མུ་ལ་ཧ་གོ། དེའི་སྟིང་ནེ་ང་ཏང་ཀུ་ཨེས་ཅན་མཛད་འདུག། What is the nature of compound formed by C? C བོའི་ཀ་ཟུག་ཀམ་པའུནྜ་རིགས་གྲུབ་པ་ནོག་ལོ། ཀ་གུན་ནི་ཨི་ལེག་ཊྲོན་ལུས་ཅོ་ཡང་གེན་ཅོས་ཏེ་ཀམ་པའུནྜ་གྲུབ་པ་ན་དེ་གུན་ལ་ང་ཏང་ཨ་ཡོ་ནིག་ཀམ་པའུནྜ་ཟེར། ཀར་བོན་ཙོགས་སི་ཀམ་པའུནྜ་གུན་ནི་ན་ཐོ་ཨི་ལེག་ཊྲོན་ལུས་ཅོ་ནོག། ན་ཐོ་གེན་ཅོ་ནོག། ཁོའི་ཤེར་ཅོ་ནོག། ཨི་ལེག་ཊྲོན་གུན་བོནྜ་གྲུབ་ཅེས་ཕིའ། དེ་ཤེར་ཅོས་ཏེ་གྲུབ་ཁན་ནི་ཀམ་པའུནྜ་གུན་ལ་ཅི་ཟེར་ནོག། ཀོ་ཝེ་ལེནྜ་ཀམ་པའུནྜ། དེ་ན་འོ་ཨི་ཀ་བྲིས་ཅེ་ནོག། What is the nature of the compounds formed by C ཟེར་ན། ནེ་ཅར་བོ་ཅི་ནོག། ཀོ་ཝེ་ལེནྜ། ཀོ་ཝེ་ལེནྜ་ནེ་ཅར་འདུག་ཟེར་ཏེ་ནོག། ནེགསྚ་ཀུ་ཨེས་ཅན་ལ་ལྟ་ན། Which is bigger in size, A or B? A ནང་B ཡང་ནི་ཀའོ་ཆེན་མོ་ནོག། ཨི་ནེ་ཨིན་བ་ཆ་ན་སའིཛ་ཌི་ཀྲིས་སོང་པ་སང་ཡུ་A བོ་ཆེ་ཨིན་ནོག་ཟེར་ཅེས། Is it fine?